ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ୍ କର। ପ୍ରାଣ ହିତ ଏ ମର୍ତ୍ତ ଜନମ ମର୍ତ୍ତ, ମର୍ତ୍ତ ଜନମ ମର୍ତ୍ତ, ଜନମ ମର୍ତ୍ତ। ଏ ମର୍ତ୍ତ ଜନମ ମର୍ତ୍ତ, ମର୍ତ୍ତ ଜନମ ମର୍ତ୍ତ, ଆର୍ ଭକ୍ତ ଜନ ପ୍ରାଣ ହିତ। ଏ ଭକତି ଭାବରେ ସେ ଅର୍ଜୁନ ବାନ୍ଧିଲା, ଭକତି ଭାବରେ ସେ ଅର୍ଜୁନ ବାନ୍ଧିଲା। ମୁଇଁ ତୋର ସାରଥି ହେଲି ତା ରଥେ, ମୁଇଁ ତୋର ସାରଥି ହେଲି ତା ରଥେ, ଆହା ଭକ୍ତ ଜନ ପ୍ରାଣ ହିତ। ବାବୁରେ, ଆର୍ ପତିତ ଭକତ ମୋର୍ ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଣେ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପତିତ ଭକତ ମୋର୍ ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଣେ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପୋଛିଲା ଗାମୁଛା ତାର ହସ୍ତରେ ଧରିଣୁ, ପୋଛିଲା ଗାମୁଛା ତାର ହସ୍ତରେ ଧରିଣୁ, ତାର ହସ୍ତରେ ଧରିଣୁ। ଚିରିବି ବେନି ଫାଲ କଲି ହସ୍ତେ, ଚିରିବି ବେନି ଫାଲ କଲି ହସ୍ତେ, ଆହା ଭକ୍ତ ଜନ ପ୍ରାଣ ହିତ। ବାବୁରେ, ସେଇ ମୋର ପତିତ ଭକତ ଭିକାରୀ କୈବର୍ତ୍ତ ଯେବେ ସେଇ ତ୍ରେତୟା ଯୁଗେ ରାମଚନ୍ଦ୍ରଙ୍କର ପାଦକେ ପୋଛି ଦେଇଥିଲା, କାଣା କରିଥିଲେ ରାମଚନ୍ଦ୍ର? ସେ ଗାମଛାକେ ଧରିକରି ଦୁଇ ଫାଲ କରି ଚିରି ଦେଇଥିଲେ। ଦୁଇ ଫାଲ କରି ଚିରି ଦେଲେ। ହଁ, ହଁ। ସେ ଦୁଇ ଫାଲ କାଣା କାଣା କଲେ କହ। ଆରେ ଫାଲେକ ଦୀପର ମୁଣ୍ଡରେ ବାନ୍ଧିଲି ରେ, ଫାଲେକ ଶୂନ୍ୟ ଫିଙ୍ଗିଲି। ବଡ଼ ଦେଉଳର ନୀଳ ଚକ୍ରପତିରେ ତପା ବନବାନା କଲି। ବିପିନ କହି ଆର୍ ଭକ୍ତ ଭାବଗ୍ରାହୀ, ବିପିନ କହି ଭକ୍ତ ଭାବଗ୍ରାହୀ, ସେ ଭକ୍ତ ଭାବଗ୍ରାହୀ। ଆଜିର ଦେଖନ୍ତି ସାରା ଜଗତେ, ଆଜିର ଦେଖନ୍ତି ସାରା ଜଗତେ, ଆହା ଭକ୍ତ ଜନ ପ୍ରାଣ ହିତ। ସଖା, ଇଟା ହଉଛେ କଳିଯୁଗ। କଳିର ଭାବାର୍ଥ ହେଲା କାଣା? କେନ୍ଟା? କଳିର ଯୁଗ। ଆଚ୍ଛା, ଆଚ୍ଛା। ତେଣୁକରି ସତ୍ କହିଲେ ସତ୍ୟାନାଶ। ଅସତ୍ କଥା କହିଲେ ବୈକୁଣ୍ଠେ ବାସ। ବାବୁରେ, ତାହେଲେ ଏଇ କଳିଯୁଗରେ କାଣା ହେଇଛେ ଜାନିଛ? କାଣା ହେଇଛେ? ଏଇ କଳିଯୁଗରେ ପାନି ଘିନିକିରି ଚଲଲ, ହାତେ ନାପିକିରି କାଣେ ଛାଡ଼ିକିରି ଚଲଲ ବୋଲେ ତ ଚଲି ପାରବ, ନାଇହେଲେ ଅଧା ବାଟେ ନାଶ ଯିବ। ନାଶ ଯିବ ନି କି? ଆଜି ଯେନ୍ତା ବନି। ବେଶ, ବେଶ। ବାବୁରେ, ଏ ମତନି ତାର ଗୀତା ମିଛ ମଜାନ ସଂସାର। ବାବୁରେ, ଏ ମତନି ତାର ଗୀତା ମିଛ ମଜାନ ସଂସାର। ଏ ମତନି ତାର ଗୀତା ଦୁଇ ଦିନିଆ ଖେଲ ଘର। ମୁଇଁ ମୁଇଁ ବଳି ଜନକେ ଗାଉଛୁ, ଟାଉକା ମାରୁଛୁ ରେ ପୁଟାନି ମାରୁଛୁ। ଦିନ ମାଗୁଛି ବାଲା ନ ଗେଲ ଗା, ଗେଲ ଗା, ଗେଲ। ଏ ମତନି ତାର ଗୀତା ମିଛ ମାୟାର ସଂସାର। ଏ ମତନି ତାର ଗୀତା ଦୁଇ ଦିନିଆ ଖେଲ ଘର। ବାବୁରେ, ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଲା ଦିନେ ମାଟି ମିଶି ଯିବରେ, ହେବୁ ଦୁଇ ଦିନ କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଲା ଦିନେ ମାଟି ମିଶି ଯିବରେ, ହେବୁ ଦୁଇ ଦିନ କୁନୁଆ। ବାବୁରେ, ମଣିଷ ଜୀବନ ଗୁଟେ ପାନିର ଫୁଟକାଟେ ସମାନ। ପାନିର ଫୁଟକା ସାଙ୍ଗେ ସମାନ। ଆଚ୍ଛା, ଆଚ୍ଛା। ବାବୁରେ, ଯଦି ଏନ୍ତା ଗୁଟେ ମାଟିର ପୁଟଲାଟେ ନେଇକରି ପାନି ଭିତରେ ଛାଡ଼ି ଦେବୁ ବୋଲେ ବୁତରିବା କି ନି ବୁତରେ? ବାଧ୍ୟ ବୁତରିବା। ମନୁଷ ବି ଏନ୍ତା ଜଞ୍ଜାଲରେ ଫସି ଗଲେ ବୁତରି ଯାଏସି। ବାବୁରେ, ବିଭିନ୍ନ ବଣୁଛେ ଜାନି ତାରେ ମନ, ଶୁନି ତାରେ ମନ, ତୁଇ ଦେଖୁ ତାରେ ମନ। ମିଛ ମିଛ ଗା ସୁଲା ଗେଲ ଗା, ଗେଲ ଗା, ଗେଲ। ମନ ଭଜ ରେ, ମନ ଭଜ ରେ, ହରେ କୃଷ୍ଣ ହରେ ରାମ। ମନ ଜପ ରେ, ମନ ଜପ ରେ, ରାଧେ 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 ଶ୍ୟାମ। ଅଜମିଳ ପାପୀ ହରି ନାମ ଜପି, ଅଜମିଳ ପାପୀ ହରି ନାମ ଜପି, ବୈକୁଣ୍ଠ ପାଇଲା ସ୍ଥାନ। ମନ ଭଜ ରେ, ମନ ଭଜ ରେ, ହରେ କୃଷ୍ଣ ହରେ ରାମ। ମନ ଜପ ରେ, ମନ ଜପ ରେ, ରାଧେ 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 ଶ୍ୟାମ। ହେ ମତନି ତାର ଗୀତା ମିଛ ମଜାନ ସଂସାର। ହେ ମତନି ତାର ଗୀତା ଦୁଇ ଦିନିଆ ଖେଲ ଘର। ହରି ହେ ଶୁକ ମୁନିକୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ଆହେ କେମନ୍ତା ଶ୍ରୀକୃଷ୍ଣ ହେଲେ ଜନମ, ଆହେ କେମନ୍ତା ଶ୍ରୀକୃଷ୍ଣ ହେଲେ ଜନମ। ଆର୍ ଶୁକ କହୁଛନ୍ତି ଶୁଣ ଜନ ହେ ଏକ ଦିବସରେ ଜନ। ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ନାରାୟଣ ନାରାୟଣ ହେ। ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ନାରାୟଣ ନାରାୟଣ ହେ। ହରି ବିଚାର କରନ୍ତି ମନସ୍ଥ ହେ। ସଖା, ସେଇ ଯମୁନା ଗୁଟେ କଦମ୍ବ ମୂଳରେ। ଆଚ୍ଛା। ମୋର ମାଇକେ ଦେଖିଲେ ବୋଇଲେ ମୋର ମନଟା ଠିକ୍ ନାଇଁନ। ହଁ। ତାହେଲେ ମୋର ମାଇକେ ମୁଇଁ କେନ୍ତା କଲେ ପାଇ ପାରମି ସେ କଥା କହ। କେନ୍ତା କଲେ ବୋଲଛ? ହଁ, ହଁ। ଆମେ ଟିକେ ସେତାକୁ ଡାକମା ବୋଲଛେ। ସେତାକୁ ବୋଇଲେ? ସେ ଆମର ଦୂତୀ ବୁଢ଼ୀକେ। ଦୂତୀ ବୁଢ଼ୀକେ ଡାକିଦେଲେ ଆଇବେ। ହଁ, ହଁ, ହଁ। ତାହେଲେ ଦୂତୀ ତ ଆମର ଅତି ବିଶ୍ୱାସୀ। ହଁ। ତାହେଲେ ଦୂତୀକେ ଡାକିଦେଲେ। ଶୁଣେ, ଏ ଆସ ମୋର ଦୂତୀ ନବୀନା। ଏ ଆଜି ଆସ ଗୋ ଆସ ତରେ, ଆସ ମୋର ଦୂତୀ ନବୀନା। ଆରେ ହୃଦୟ ଦହୁଛି ସିନା, ହୃଦୟ ଦହୁଛି ସିନା। ହୃଦୟ ଦହୁଛି ସିନା, ହୃଦୟ ଦହୁଛି ସିନା। ଆସ, ଆସ ଗୋ ଆସ, ଆସ ମୋର ଦୂତୀ ନବୀନା। ଆର୍ ଆସ ରେ ମୋର୍ ଚମ୍ପା ଫୁଲ। ଏ ତୋତେ ଡାକୁଛେଁ ମୁଇଁ ବାର ବାର ଗୋ ଦୂତୀ, ଆର୍ ଡାକୁଛେଁ ଗୋ ବାର ବାର। ଆସ ରେ ମୋର୍ ଚମ୍ପା ଫୁଲ। ଏ ତୋତେ ଡାକୁଛେଁ ମୁଇଁ ବାର ବାର ଗୋ ଦୂତୀ, ଆର୍ ଡାକୁଛେଁ ଗୋ ବାର ବାର। ଆଗୋ ମୋ ହୃଦୟ ପ୍ରେମ ଯାତନା, ମୋ ହୃଦୟ ପ୍ରେମ ଯାତନା। ମୋ ହୃଦୟ ପ୍ରେମ ଯାତନା, ମୋ ହୃଦୟ ପ୍ରେମ ଯାତନା। ଆସ, ଆସ ଗୋ ଆସ, ଆସ ମୋର ଦୂତୀ ନବୀନା। ବାବୁରେ, ଆର୍ ଆସ ରେ ସରଗ ଶଶୀ। ମୁଇଁ ତ କାମ ଆଡ଼େ ଗଳି ଭାସି ଗୋ ଦୂତୀ, ଆର୍ କାମ ଆଡ଼େ ଗଳି ଭାସି। ଆସ ଗୋ ସରଗ ଶଶୀ। ମୁଇଁ ତ କାମ ଆଡ଼େ ଗଳି ଭାସି ଗୋ ଦୂତୀ, ଏ ଆଜି କାମ ଜଳେ ଗଳି ଭାସି। ରସିକ ଦେଇଛେ ଲେଖି ଆସ ମୋର୍ କୁଳ ଚନ୍ଦ୍ରମା। ରସିକ ଦେଇଛେ ଲେଖି ଆସ ମୋର୍ କୁଳ ଚନ୍ଦ୍ରମା। ଆସ, ଆସ ଗୋ ଆସ, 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 ଆସ ରେ ଦୂତୀ ନବୀନା। ବାବୁ, ଏନ୍ତା କରି ସକାଲ ପାଟା ଖାରେ ନି ଆସ। ଇଆଡ଼େ ଇଏ ପୁଟୁର ପାଟୁର କଲାନ। ଦୂତୀକେ ଜଲଦି କି ଡାକୁଛେ ହେଲେ କାମଟା ହେଇ ପାରବା ଆମର। ବାବୁରେ, ଟିକେ ଭଡ଼ ଭଡ଼େ କେ ଡାକଲେ ଆଇବେ କା? ହଁ, ହଁ। ନାଇଁ, ଆଜି ଦୂତୀ ଘରେ ଭଡ଼ ଭଡ଼େ କେ ନି ଆସନ୍ ଭରେ। କଲେ କଲେ ଖାଲି ଆଇବେ। କଲେ କଲେ ହେଲେ। ହଏ, ହଏ। ହଁ, ହଁ, ଠିକ ଅଛି। ବାବୁରେ, ଧନ ମାଲିକେ ମୁଇଁ କେନ କେ ଗଲେ, ମନ ଭରି ଦେଖମି କା, ଦେଖମି କା ଗୋ, ଦେଖମି କା। ହେ ମୋର୍ ଗଲାର ମାଲିକେ କେନ କେ ଗଲେ, ମନ ଭରି ଦେଖମି କା, ଦେଖମି କା ଗୋ, ଦେଖମି କା। ଘରକେ ଗଲେ ହେତା କାଁ ବୋଲ। ଆରେ ଦୂତୀ ଗୋ, ହଏ ଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ଆବ ତକା। ହଏ ଗୋ ଦୂତୀ, ଆଗୋ ଦୂତୀ, ଆରେ ବର୍ଷା ବେଲକେ ଭାସି ଯାଉଛେ ଗୋ, ଇ ସମିଆ କେ ଖାଏ ତ କା। ନାଇଁ କହ ତ ବୁଆ, ଘର ଭିତରେ ଲୁକେଇକି ରଖିଥିତା। ବାବୁରେ, ଧନ ମାଲିକେ ମୁଇଁ କେନ କେ ଗଲେ, ମନ ଭରି ଦେଖମି କା, ଦେଖମି କା ଗୋ, ଦେଖମି କା। ହେ ଗଲା ମାଲିକେ ମୁଇଁ କେନ କେ ଗଲେ, ମନ ଭରି ଦେଖମି କା, ଦେଖମି କା ଗୋ, ଦେଖମି କା। ଆରେ ଦୂତୀ ଗୋ, ହଏ ଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ ଇ ସମିଆ କେ ତକେ। ମଝା ନଦୀ ଭାସି ଯାଉଛେ ଗୋ ଇ ସମିଆ କେ ତକେ। ଆରେ ଘିନି ଦେତି ସୁନାର ଚୁଡ଼ି, ହେଇଥିତା ପଛେ 17 ଭରି ରେ, ହେଇଥିତା ପଛେ 17 ଭରି। 17 ଭରି। ସୁନା ଯଦି ମହଙ୍ଗା ଥିଲେ ମୋର ବୁଆର ଜମିନ କେରେ ଛାଡ଼ତି କାଁ? ନାଇଁ, ନାଇଁ, ଠିକ୍ କରୁଛୁ। ହେନ୍ତା ମାହେଜି ପାଲେ ବୁଆର ଜମିନ ବି ସବୁ ବିକି ଦେତି ବୋଲଛେ। ନାଇଁ, ତୋର ବୁଆର ଜମି ବି ଯଦି ନି ହେବା ବୋଲେ, ତୋର ଭାଇର ଜମି ବି ନି ହେବା ବୋଲେ, ମୋରଟା ବି ବିକି ଦେ। ବାବୁରେ, ତୋରଟା ବିକି ଦେମି। ହଁ। ତୁଇ ସହି ପାରବୁ? ଭୁକେ ବି ମରମି, ଆର୍ ତୋର ଲାଗି ଆର୍ କାଁ କରମି? ଖଡ଼ା ହଜ ବୋଲେ ନା ପାଇଛୁ ପରେ ବତି। ବାବୁରେ, ସଖା, ଆରେ ଘିନି ଦେତି ସୁନାର ଚୁଡ଼ି, ହେଇଥିତା ପଛେ 17 ଭରି ରେ, ହେଇଥିତା ପଛେ 17 ଭରି। ସୁନା ଯଦି ମହଙ୍ଗା ଥିଲେ ମୋର ଜମି ବାଡ଼ି କାଁ ଦେଖତି କାଁ। ଆରେ ଦୁତି ଗୋ, ଆଗୋ ଦୁତି, ମଝା ନଦୀ ଭାସି ଯାଉଛେ ଗୋ ଇ ସମିଆ କେ ତକେ। ଆରେ ଧାଜଗୁରି ପତଲା ଲତି, ହଁ ବଏଲେ ବୁଲେଇ ନେତି ରେ, ହଁ ବଏଲେ ବୁଲେଇ ନେତି। ଧାଜଗୁରି ପତଲା ଲତି, ହଁ ବଏଲେ ବୁଲେଇ ନେତି ରେ, ହଁ ବଏଲେ ବୁଲେଇ ନେତି। ବିପିନ ବୋଲେ କରତି କେଲ ଛାଡ଼ି କରି କାହେଁ ଜାତି କାଁ? ବିପିନ ବୋଲେ କରତି କେଲ ଛାଡ଼ି କରି କାହେଁ ଜାତି କାଁ? ଆରେ ଦୁତି ଗୋ, ଓଏ ଗୋ ଦୁତି, ମଝା ନଦୀ ଭାସି ଯାଉଛେ ଗୋ ଇ ସମିଆ କେ ତକେ। ଆରେ ସ୍ୱର୍ଗ ପରା ଦୁତିକା ନାରୀ, ସ୍ୱର୍ଗରେ ନାରଦ ଥିଲେ ଯେପରି। ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଆର୍ ଗୋପର ବାରତା ତୁମକୁ ଜଣା ଗୋ, ଆସ ମୋର ଦିନ ବିନା। ଆର୍ ବିଳମ୍ବ ନ କରି ଆସ ମୋର ଚତୁରୀ ଦୁତିକା ଗୋ ସଜନୀ। ମତେ ଶତ୍ରୁ ହେଲା କାମ ବାଣୀ ଗୋ ଦୁତିକା। ସଖା, ଦୁତି ଯଦି ଆସବେ, କେ ଗୋଟେ ଡାକୁଥିଲା ବେଲେ ତୁମର ସେ ନଟଖଟିଆ ମଜୁର ଚୁଲିଆ, ତୁମର ସେ ଗୁଞ୍ଜମାଲିଆ ଡାକୁଥିଲେ ବଲବ। ନା, ନା ହେଲେ ବାଙ୍କ ଚୁଲିଆ ବଲ ଦେମି। ହଁ, ହଁ। ହଁ, ହଁ। ଠିକ ଅଛେ, କହେବ। ହଏ। ନାଇଁ କର ଗୁମାନ ସାର ମର୍ଦ୍ଦନ, ଡାକୁଛ ତୋର ବେନୁ ପାନି। ନାଇଁ କର ଗୁମାନ ସାର ମର୍ଦ୍ଦନ, ଡାକୁଛ ତୋର ବେନୁ ପାନି। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ। ନାଇଁ କର ଗୁମାନ ସାର ମର୍ଦ୍ଦନ, ଡାକୁଛ ତୋର ବେନୁ ପାନି। ନାଇଁ କର ଗୁମାନ ସାର ମର୍ଦ୍ଦନ, ଡାକୁଛ ତୋର ବେନୁ ପାନି। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ।